ກາບສະບາຍດີພໍ່ແມ່ພີ່ນ້ອງ ສະບາຍດີເອັຟຊີທຸກທ່ານ ພີ່ນ້ອງ ກະເພາະຕ້ອງມີພີ່ນ້ອງເອີຍ. ໄຖນາໃຫ້ໃຫຍ່ເດີພີ່ນ້ອງ ຄວາມມານາໃຫ້ໃຫຍ່ເລີຍ. ເຂົາເຈົ້ານັ້ນຕັດໄມ້ແຮນໆ ເຮົານັ້ນດຳນາ ເຂົາເຈົ້າບໍ່ໄດ້ດຳນາ ມືດຝົນໃໝ່ແລ້ວ ບໍ່ຮູ້ວ່າຊິຕົກຫຼືບໍ່ດອກ ບໍ່ຮູ້ວ່າຊິຕົກຫຼືບໍ່. ຫາກະດຳວານນີ້ໄດ໋ນີ້ນະ ວານຊືນນີ້ສອງມື້ ມື້ໜຶ່ງສອງມື້ຂຽວແລ້ວນີ້ນະ ດຳໃສ່ແລ້ວຂຽວໂລດ. ເບິ່ງແດ່ ໝາກສະເດເດີເພິ່ນ. ໝາກສະໄລເດີຢູ່. ໝາກສະໄລເດີ ເບິ່ງແດ່ນະ ເຂົ້າຈົນໝົນໝົດແລ້ວ ກົກເຂົ້ານະ. ປີນຫຼັງຄາລົງມາທາງນີ້ຊະເດີ. ຢ່າລົງໄປທາງນັ້ນຕິ ອ້າຍໄຖນານະ. ເບິ່ງແດ່ນີ້ ໝາກສະໄລເດີ ມາເຮັດໝາກສະໄລເດີຢູ່ນີ້ ໝຸ່ນເບິດກົກເຂົ້ານີ້ ຫຼົກອອກພ້ອມອີກນີ້ ກົກນີ້ຫຼົກອອກໄປແລ້ວນີ້ ມີແຕ່ຮອຍຕີນເພິ່ນໄດ໋ນີ້ນະ. ເບິ່ງແດ່ນີ້ ມີແຕ່ຮອຍຕີນເພິ່ນ ຢຽບຫຍ້ຳເບິດ ຮອຍຕີນຢຽບໝຸ່ນເບິດແລ້ວນີ້. ຢູ່ ຢູ່ ໃຜຫຼົກກົກເຂົ້ານີ້? ອາລຸ ອາຍຸຫຼົກເຂົ້າ ເຂົ້າ ເອົາລົງມາ ເອົາລົງມາ. ຢູ່ກໍຫຼົກເຂົ້າວ່າຊັ້ນ ຕາຍ. ໝາກສະໄລເດີຢູ່ ໂອ້ຍ ຢູ່ເອີຍ. ໝຸ່ນເບິດ. ໝຸ່ນເບິດກົກເຂົ້າແມ່ນະ ເບິ່ງແດ່ນະ. ເຮັດແລ້ວແຕ່ຊິເຮັດເບິ່ງແດ່ ເບິ່ງແດ່ເດີ ແລ້ວແຕ່ຊິເຮັດ ໂອ້. ຕຸຈ້າ ຕຸຈ້າ. ຢູ່ ຕຸຈ້າ. ຮະ? ແມ່ນຫຍັງເກາະ? ໝູດຫົບ ໝູດຫົບ. ເບິ່ງແດ່ນີ້ ຊາວເວ ເຄື່ອງຫຼິ້ນເພິ່ນກອງອາຍະ ໃສ່ກະຕ່າພຸ້ນມາ ເຄື່ອງຫຼິ້ນກໍ ໄຖນາໃຫ້ໃຫຍ່ຄືເກົ່າ ໄຖບໍ່ຄົງບໍ່ຊົກຊິແລ້ວດອກ ຈະໄດ້ໃຊ້ໄຖໄປສູ່ໝ່ອງສູ່ບ່ອນ. ໂອ້ເຈ້ຍ ໄຖແລ້ວຄືໄຖໄປເບິດຄູ່ບ່ອນແທ້ນີ້ນະ. ເຮີ ເພິ່ນເອີ້ນໃຫ້ເບິ່ງເພິ່ນ ເບິ່ງເພິ່ນ ເພິ່ນເອີ້ນໃຫ້ເບິ່ງເພິ່ນ ເພິ່ນເຮັດໝາກສະໄລເດີນະ. ມັນມີຂີ້ຕົມ ມັນເປັນຂີ້ຕົມ ພໍດີເປັນຂີ້ຕົມ ມັນຊຸ່ມເດ້ ພໍຕົກມື້ ຕົກມື້ມັນຊຸ່ມ. ໄຖເບິດຄູ່ບ່ອນເລີຍ ນີ້ກະໄຖ ຫັ້ນກະໄຖ ພຸ້ນກະໄຖ ຫາກບໍ່ມີບ່ອນແລ້ວ ບາດບ່ອນແລ້ວ ຈັກຊິໄປແລ້ວຢູ່ໃສ ນາໃຫ້ໃຫຍ່. ສ່ວນນັ້ນກະໄຖ ມານີ້ກະໄຖ ວ່າຊິດຳນາໃຫ້ໃຫຍ່ ມື້ອື່ນ ບໍ່ຮູ້ຊິແລ້ວຫຼືບໍ່. ໃຜວ່າງກໍມາຊ່ອຍແດ່ເດີ ຢ້ານບໍ່ແລ້ວຢູ່ມື້ອື່ນ ເຂົາກະກໍຍັງບໍ່ທັນໄດ້ຫຼາຍໆ ບໍ່ຮູ້ວ່າຊິເບິດຈັກມັດ ບໍ່ທັນໄດ້ດຳຈັກເທື່ອເດ້ ພາແຕ່ເຮັດນາໃຫຍ່ ບໍ່ທັນດຳຈັກເທື່ອ ປີແລ້ວນີ້ກໍຫວ່ານເອົາເຂົ້າຂີ້ຫຼ້າຂີ້ຫຼ້າຍ ປີແລ້ວນີ້ຫວ່ານເອົາເຂົ້າຂີ້ຫຼ້າຍ ເຂົ້າ 10 ສອບນາດຽວ ເຂົ້າ 10 ສອບ ແຕ່ວ່າຊິດຳເອົາເບິ່ງວ່າປີນີ້ມັນຊິໄດ້ຈັກສອບ ນາໃຫຍ່ນີ້ບໍ່ຮູ້ວ່າມັນຊິໄດ້ຈັກສອບປີນີ້ ປີແລ້ວນີ້ເດ້ ເຂົ້າ 10 ສອບ ເຮົາເປັນນ້ຳໂຊລາເຊວໃສ່ຕົວນີ້ ນ້ຳບໍ່ມີ ເປັນນ້ຳໂຊລາເຊວໃສ່ແລ້ວ ກັບຫວ່າງນີ້ມັນຫຼົ່ມເດ້ ມັນດິນດາກ ບໍ່ຮູ້ຊິໄຖໄດ້ສ່ຳໃດ ຊິໄຖແນວໃດແຫຼະ ໄຖໄດ້ຫຼືບໍ່ ບັດແລ້ວມັນຊິບັດແລ້ວຢູ່ໃສ ນີ້ຂ້າງນີ້ໄຖແລ້ວນີ້ ຕົວນີ້ກໍໄຖແລ້ວ ໄຖສ່ວນນັ້ນສ່ວນນີ້ເດີບາດ ນາໃຫຍ່ບໍ່ຈັກບ່ອນໄຖວ່າຊັ້ນ ໄຖສ່ວນນັ້ນສ່ວນນີ້ ຝົນກໍບໍ່ຕົກມາ ບາດນີ້ຈູບນ້ຳໃສ່ນາໃຫຍ່ ກໍໄດ້ແລ້ວຊິພໍ ມາລົກກະ ຕະກະກໍບໍ່ມີນ້ຳ ມາລົກກະ ຕະກະກໍບໍ່ມີນ້ຳ ມາເດີ ມາເດີ ໃຜວ່າງມາຊ່ອຍແດ່ ມື້ອື່ນດຳນາໃຫຍ່ ງົວເຂົາຫິວຫຍ້າ ຢືນກຳ ມື້ນີ້ບໍ່ມີບ່ອນຊິກິນ ໃຜວ່າງມາຊ່ອຍແດ່ເດີພີ່ນ້ອງເອີຍ ມື້ອື່ນດຳນາໃຫຍ່ ຈັກຊິແລ້ວຫຼືບໍ່ມື້ອື່ນ ວ່າຖ້າມັນແລ້ວມື້ອື່ນບໍ່ ງົວກໍບໍ່ມີຫຍ້າກິນແນ່ ແຫ້ງແລ້ງໝົດເລີຍນະ. ກະຕົວນີ້ກຳລັງຂຽວ ຫວ່ານປຸຍໃສ່ແລ້ວກະກຳລັງຂຽວຂຶ້ນ. ກະອັນນີ້ຫາກຳລັງຂຽວນີ້ ຫວ່ານປຸຍໃສ່ກຳລັງຂຽວຂຶ້ນນີ້. ຕະກີ້ວ່າຢ້ານບໍ່ທັນດຳດອກ ມັນຄືຍັງນ້ອຍແທ້ຫວາ ບັດແລ້ວວ່າ ບັດຫວ່ານປຸຍໃສ່ ເພາະວ່າຊັດຂຶ້ນລະບາດນີ້. ຕະກີ້ວ່າມັນຍັງນ້ອຍ ບັດຫວ່ານປຸຍໃສ່ ເພາະວ່າຂຽວປື້ຂຶ້ນ ຍາວໄວອີ່ຫຼີບາດນີ້. ບໍ່ທັນ ກີ້ວ່າຊິບໍ່ທັນດຳ. ດຽວມາຮອດນີ້ເຮົາກໍຈົບຄລິບພຽງເທົ່ານີ້ ຝາກເບິ່ງຝາກຊົມເດີ. ສະບາຍດີ ຄລິບໜ້າພໍ້ກັນໃໝ່.